ແຈ່ວເຜັດ ແຈ່ວເຜັດ ເກີດເລື່ອງໃຫຍ່ແລ້ວ ເກີດເລື່ອງໃຫຍ່ແລ້ວ. ຮະ ອີຫຍັງ ອີຫຍັງ? ແມ່ມຶງຕາຍ. ແມ່ມຶງຕາຍ ມຶງຄືບໍ່ຈັກຫາ? ຄືວ່າ ໄມ່ຕ້ອງມາພູດຄືວ່າແຖວນີ້. ເມື່ອພວກເຂົາທັງສອງໄດ້ຖຽງກັນເສັດແລ້ວ, ພວກເຂົາທັງສອງກໍໄດ້ພາກັນເຂົ້ານອນ. ຄິດຮອດແມ່ເດ. ພໍຕື່ນຂຶ້ນມາ, ສຸສະກໍໄດ້ໄປຫາແມ່ຂອງເຂົາ. ເປີດເບິ່ງດີບໍ່ວະ? ເປີດກໍເປີດວ່າ. ເຈົ້າເຮັດຫຍັງອັນນັ້ນ ສຸສະ? ຂ້ອຍເບິ່ງໜ້າແມ່, ແຕ່ວ່າມັນບໍ່ແມ່ນໜ້າແມ່ເລີຍ. ສົງໄສມັນຊິມີແຕ່ໜອນລະມັ້ງ. ແຕ່ວ່າມັນສີເຫຼືອງນະ. ດຽວຂ້ອຍຈະເປີດໃຫ້ເຈົ້າດູ. ເມື່ອນາງແຢມໄດ້ເຫັນເປັນເຊັ່ນນັ້ນ, ນາງແຢມກໍຮູ້ຈັກເລີຍວ່າ ນັ້ນມັນຄືທອງຄຳ.